ܐܘܡܬܢ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܥܠܘܟܘܢ ܒܕܪܝܐ ܝܢܐ ܫܠܡܐ. ܐܢܐ ܡܝܩܪܢܬܘܟܘܢ ܘܡܚܒܢܬܘܟܘܢ ܙܢܐ ܝܘܚܢܘܐ، ܘܡܝܩܪܐ ܗܘܡܪ ܐܫܘܪܝܢ ܡܢ ܡܕܝܢܬܐ ܕܫܝܟܓܘ. ܫܠܡܐ ܥܠܘܟܘܢ ܡܝܩܪܐ ܗܘܡܪ. ܫܠܡܐ ܥܠܘܟܘܢ، ܕܐܟܝ ܝܘܬܝ ܙܢܐ؟ ܒܣܝܡܐ ܪܒܐ ܪܒܝ ܗܘܡܪ، ܐܚܬܘܢ ܨܦܝܝ ܗܘܝܬܘܢ. ܐܢܐ ܙܐ، ܠܐ ܝܘܢ ܚܪܒܐ ܐܚܪܢܐ. ܐܝܟ ܕܐܢܝ ܝܘܡܢ̈ܐ ܕܥܒܪ، ܐܝܢܐ ܒܣܦܪܚ ܚܙܚ ܡܘ ܩܐ ܒܘܡܐ ܝܠܗ. ܒܟܠ ܐܚܘܠ ܒܝܢܐ. ܡܚܠܝܬܐ، ܓܘ ܚܘܪܙܐ ܕܥܒܪ ܗܘܡܙܡ ܠܘܟ ܒܘܬ ܟܬܒ̈ܐ ܦܪ̈ܝܫܐ ܦܪ̈ܝܫܐ، ܘܓܘ ܕܐܗܐ ܚܘܪܙܐ ܐܡܝܪܘܟ ܒܬ ܗܡܙܡܬ ܥܡ ܡܢܚܐ ܫܠܝܡܘܢ ܝܫܘܥ ܣܠܡܣ. ܗܐ. ܐܘܟܝ، ܪܒܝ ܗܘܡܪ. ܐܕܝܐ ܫܪܚ ܠܗ. ܫܪܚ ܠܗ، ܦܩܕܘܢ ܐܙܠܚ ܠܩܕܡܐ ܓܘ ܕܐܗܐ ܚܘܪܙܐ ܕܝܢ. ܪܒܐ ܨܦܝܝ ܙܢܐ. ܐܢܐ ܗܡܙܘܡܐ ܝܘܢ ܗܘܐ، ܐܡܝܪܝ ܬܪܝ ܓܘܪ̈ܐ ܕܐܢܫ̈ܐ ܥܠܝ ܟܪ ܥܒܝܕܐ ܝܢܐ ܓܘ ܒܢܝܬܐ ܕܬܚܡܢܝܬܝ. ܚܕ ܡܢܝܗܝ ܟܬܒܐ ܝܢܐ ܩܕ ܐܢܐ ܟܬܝܒܝܬܝ ܟܬܒܢ ܫܢܘܙܝܐ. ܫܢܘܙܝܐ ܝܥܢܝ exceptional ܝܢܐ. ܐܦܢ ܕܗܘܝ ܟܬܝܒܐ ܚܕ ܦܬܐ، ܗܘܝ ܟܬܝܒܐ ܚܕ ܡܡܠܠܐ، ܐܝܢܐ ܟܪ ܓܘܪܬܐ ܡܘܬܒܐ ܝܢܐ ܥܠܝ. ܚܕ ܡܢܝܗܝ ܝܠܗ ܫܠܝܡܘܢ ܝܫܘܥ ܣܠܡܣ. ܐܗܐ ܣܒܒ ܗܘܝܐ ܝܠܗ ܓܘ ܬܦܠܝܣ، ܪܒܐ ܫܢ̈ܐ ܬܡܐ ܐܚܪܢܐ ܡܢ ܦܪܝܕܘܢ ܐܬܘܪܝܐ، ܡܢ ܪܒܝ ܒܢܝܡܝܢ ܐܪܣܢܘܣ، ܗܘܝܐ ܝܢܐ ܒܦܠܚܐ ܩܐ ܬܪܝ ܬܠܬܐ ܡܢܕܝܢ̈ܐ ܪܒܐ ܪܒܐ ܐܢܢܩܝ̈ܐ. ܚܕ ܡܢܕܝ ܐܗܐ ܝܠܗ ܩܕ ܐܢܝ ܓܘܪܒ ܠܗܘܢ ܡܬܝ ܗܘܘ ܚܕ ܣܦܪܙܒܢܐ ܩܕ ܡܨܝ ܗܘܘ ܬܚܡܢܝܬܝܗܝ ܝܗܒܝ ܗܘܘ ܠܗܘܢ ܩܐ ܥܠܡܐ. ܫܡܐ ܕܣܦܪܙܒܢܐ ܦܝܫ ܠܗ ܡܘܚܫܚܐ ܩܕ ܗܘܐ ܢܩܘܫܐ. ܐܗܐ ܢܩܘܫܐ ܓܘ ܐܝܪܢ ܪܒܐ ܚܕܟܡܐ ܐܢܫ̈ܐ ܐܝܬܢ ܩܕ ܗܘܝ ܠܗܘܢ. ܐܚܢܢ ܐܝܬܠܢ ܓܘ ܒܝܬ ܐܪܟܝ ܕܐܫܘܪܒܢܝܦܠ ܚܕܟܡܐ ܡܢܝܢ̈ܐ ܚܒܝܛܐ ܡܘܝܕܠܐ. ܝܥܢܝ ܦܪ̈ܝܫܐ ܠܐ ܝܢܐ ܒܚܕ ܒܪ ܕܗܘ ܐܚܪܢܐ. ܬܡܐ ܐܚܢܢ ܠܝܬܠܢ ܗܝܟ ܚܕ ܟܬܝܒܬܐ ܡܢ ܫܠܝܡܘܢ. ܐܝܢܐ ܚܛܪܓܡ ܝܘܢ ܩܕ ܐܗܐ ܢܩܘܫܐ ܗܘܝܐ ܝܠܗ ܒܫܢ̈ܐ ܒܪܚܛܐ ܓܘ ܬܦܠܝܣ، ܐܘܐ ܗܘܝܐ ܚܕ ܡܢ ܗܕܡ̈ܐ ܕܝܗ، ܚܕ ܡܢ ܗܕܡ̈ܐ ܕܣܝܥܬܐ ܣܦܪܝܬܐ ܕܝܗ، ܗܪ ܕܗܘܝ ܠܗ ܟܬܝܒܝܬ̈ܐ ܐܢܝ، ܒܠܟܐ ܕܡܨܝܬܘܢ ܐܚܬܘܢ ܬܡܐ ܠܡܘܕܝܐ. ܓܘ ܪܘܣܝܐ ܐܝܬܢ، ܓܘ ܬܦܠܝܣ ܐܝܬܢ، ܢܩܘܫܐ ܟܐ ܡܨܝ ܗܘܘ ܫܩܠܝ ܗܘܘ ܠܗ، ܟܐ ܡܨܝ ܓܡܥܝ ܠܗ، ܟܐ ܡܨܝ ܚܕ copy ܡܢܗ ܥܒܕܝ. ܐܢ ܠܐ ܗܝ ܥܕܢܐ، ܐܢܐ ܒܬ ܐܙܠܢ ܥܠ ܚܕ ܟܬܝܒܬܐ ܡܢ ܫܠܝܡܘܢ ܣܠܡܣ. ܚܙܝ ܙܢܐ، ܚܕ ܓܗܐ ܬܘܢܝ ܠܝ، ܐܡܝܪܝ ܩܕ ܟܬܒ̈ܐ ܕܝܢ، ܫܥܝܪ̈ܐ ܝܢ ܟܬܒ̈ܐ ܝܢ، ܟܘܬ ܝܠܗ ܒܟܬܒܐ، ܟܬܒܐ ܒܟܬܒܐ ܝܠܗ، ܚܕ ܪܘܡܢ ܒܟܬܒܐ ܝܠܗ، ܚܕ ܚܟܝܬ ܒܟܬܒܐ ܝܠܗ، ܝܢ ܚܕ play ܒܟܬܒܐ ܝܠܗ، ܬܢܚ ܐܝܟ ܛܠܬܐ ܕܡܚܙܝ ܠܗ ܥܠ stage. ܐܢܝ ܟܬܒ̈ܐ ܕܝܢ ܒܘܫ ܙܘܕܐ ܚܙܝܐ ܝܘܢ ܐܢܐ ܡܢܝܗܝ، ܠܐ ܝܢܐ professional ܓܘ ܕܐܗܐ ܫܘܠܐ. ܩܐ ܒܘܬ ܕܐܗܐ ܠܐ ܝܢܐ ܡܨܝܐ ܥܒܕܝ ܚܕ ܡܢܕܝ ܩܕ ܚܫܚ ܩܐ ܕܗܘ ܚܘܪܙܐ ܝܢ ܩܐ ܕܗܘ program ܕܝܗ. ܠܐ ܝܢܐ ܩܪܝܐ ܟܬܒ̈ܐ، ܒܗܝܟ ܚܕ ܠܫܢܐ ܠܐ ܝܢܐ ܩܪܝܐ ܫܒܘܩ ܡܢ ܠܫܢܐ ܕܝܢ. ܓܢܝܗܝ ܩܐ ܓܢܝܗܝ ܒܩܝܡܐ ܝܢܐ ܒܟܬܒܐ ܝܢܐ. ܠܐ، ܐܢܐ ܒܚܫܒܢ ܐܗܐ ܠܐ ܗܘܝܐ. ܐܗܐ ܠܐ ܝܠܗ ܚܕ system ܨܦܝܝ ܩܕ ܚܕ ܟܬܒܐ ܡܨܐ ܓܢܗ ܬܢܚ ܦܬܚ ܠܗ ܩܡ ܥܠܡܐ، ܐܝܢܐ ܠܐ ܗܘܐ ܩܪܝܐ ܡܢ ܟܬܒ̈ܐ ܕܪܘܣܝܐ، ܠܐ ܗܘܐ ܩܪܝܐ ܡܢ ܟܬܒ̈ܐ ܕܦܪܢܣܐ، ܡܢ England ܝܢ ܕܘܟܢ̈ܐ ܐܚܪ̈ܢܐ. ܐܢܝ ܩܕ ܝܗܘܘ ܒܝܕܥܝܐ ܠܫܢܐ، ܡܢܕܪܫ ܐܢܝ ܐܝܬܢ ܬܪܝ ܕܣܬ̈ܐ، ܐܝܬܢ ܚܕܟܡܐ ܫܢܘ̈ܬܐ ܙܝܓܒ̈ܐ، ܩܕ ܝܢܐ ܐܢܝ ܒܪܚܫܐ ܒܬܪ ܣܦܪܝܘܬܐ ܚܙܝ، مثلا ܣܦܪܝܘܬܐ ܦܪܢܣܝܬܐ ܡܘ ܝܠܗ ܒܐܡܪܐ، ܡܘ ܒܐܡܪܐ، ܝܥܢܝ ܟܬܒܐ ܡܘ ܝܠܗ ܒܐܡܪܐ. ܒܝܟܬܘܪ ܗܘܓܘ ܡܘ ܟܬܝܒܐ ܝܠܗ، ܝܠܗ ܒܝܕܥܝܐ ܪܒܐ ܡܢܕܝܢ̈ܐ، ܝܢ ܓܘ ܪܘܣܝܐ ܒܐܬܝܐ ܝܢܐ ܡܢܕܪܫ ܟܬܒ̈ܐ ܕܝܢ، ܚܕ ܐܘܚܟܐ ܟܬܒ̈ܐ ܥܠܝ̈ܐ ܐܝܬܢ ܓܘ ܪܘܣܝܐ، ܫܥܝܪ̈ܐ ܓܘܪ̈ܐ، ܟܝܟܘܦ، ܠܪܡܘܢܬܘܦ، ܡܟܣܝܡ ܓܘܪܟܝ، ܬܘܠܣܬܘܝ، ܘܪܒܐ ܐܚܪ̈ܢܐ. ܐܢܝ ܟܬܝܒܝܬ̈ܐ ܕܝܗܝ ܐܢ ܠܐ ܩܪܐ ܠܗܘܢ ܚܕ ܐܢܫܐ، ܐܦܢ ܕܝܠܗ ܠܫܢܐ ܪܘܣܢܝܐ ܒܝܕܥܝܐ، ܐܝܢܐ ܠܐ ܝܠܗ ܡܡܪܘܝܐ ܪܫܗ ܩܕ ܐܙܠ ܩܪܐ ܠܗܘܢ ܐܢܝ ܡܢܕܝܢ̈ܐ. ܐܢܐ ܩܕ ܛܘܦܣܐ ܒܥܝܢ ܬܢܢܘܟܘܢ، ܐܗܐ ܠܐ ܝܠܗ ܓܪܘܣܬܐ ܕܓܢܝ، ܐܝܢܐ ܩܕ ܛܘܦܣܐ ܒܥܝܢ ܬܢܢ، ܐܢܐ ܗܠ ܐܕܝܐ ܡܢ ܠܫܢܐ ܕܝܢ، ܠܫܢܐ ܕܦܪܣܝ، ܠܫܢܐ ܕܐܢܓܠܝܣ، ܐܘ ܠܫܢܐ ܬܘܪܟܝ، ܐܢܝ ܥܪܒܝ ܟܬܢ ܠܐ ܪܒܐ ܚܝܠܢܐ، ܥܪܒܝ ܟܬܢ ܒܥܩܪܐ ܕܠܫܢܐ ܟܬܢ. ܐܝܢܐ ܐܢܐ ܩܪܝܐ ܝܘܢ ܓܘ ܡܬܚܐ ܕܚܝ̈ܝ، ܩܪܝܐ ܝܘܢ ܒܠܟܐ ܙܘܕܐ ܡܢ 500، 600 ܟܬܒ̈ܐ. ܐܢܐ ܠܐ ܝܘܢ ܟܬܒܐ، ܐܢܐ ܠܐ ܝܘܢ شاعر، ܐܝܢܐ ܐܝܬ ܠܝ ܒܘܣܡܐ ܒܝܗ، ܩܐ ܒܘܬ ܗܕܐ ܟܬܒ̈ܐ ܕܝܢ ܙܐ ܓܪܓ ܐܗܐ ܫܘܠܐ ܥܒܕܝ ܗܘܘ ܠܗ. ܠܐ ܗܘܝܐ ܚܕ ܒܚܕ ܡܢ ܐܢܫ̈ܐ ܩܡ ܓܢܗ ܩܐ ܓܢܗ ܕܠܐ ܬܚܡܢܬܐ ܕܝܗ ܩܐ ܣܝܣܬܡܐ ܕܪܘܡܢ ܓܪܓ ܡܘ ܗܘܐ. ܡܘ ܓܘ ܓܪܓ ܦܐܫ ܦܘܠܝܐ، ܡܘ ܓܘ ܓܪܓ ܗܘܐ ܡܢ ܫܘܪܝܐ ܠܦܪܩܬܐ، ܡܘ ܓܘ ܓܪܓ ܬܢܝ ܠܗ. ܚܒܪ̈ܢܐ ܩܕ ܝܢܐ ܒܚܫܒܐ، ܣܗܡܐ ܙܘܕܐ، ܝܥܢܝ، ܟܬܝܒܝܬ̈ܐ ܩܕ ܝܢܐ ܦܠܝܛܐ، ܟܬܒ̈ܐ ܦܠܝܛܐ ܝܢܐ. ܐܝܬ ܡܓܕ ܐܢܐ ܚܫܒܢ ܐܦܢ ܚܕ ܡܬܠܐ ܟܐ ܬܢܝ ܩܕ ܟܠ ܟܬܒܐ ܟܡܐ ܕܗܘܐ ܚܪܒܐ ܐܝܢܐ ܚܫܝܚܘܬܐ ܐܝܬ ܠܗ ܚܕ ܓܗܐ ܩܪܬ ܠܗ. ܐܝܐ ܕܘܙ. ܐܝܢܐ ܩܕ ܠܐ ܒܠܝܬ لذت، ܠܐ ܒܠܝܬ ܒܘܣܡܐ ܡܢܗ، ܠܝܬ ܚܕ ܡܢܕܝ. ܡܢܕܪܫ ܩܐ ܛܘܦܣܐ ܒܥܝܢ ܡܦܠܚܢ، ܐܢܐ ܚܙܝܐ ܝܘܢ ܚܕ شاعر ܪܒܐ ܓܘܪܐ ܕܐܬܘܪ̈ܝܐ ܐܝܢܐ ܓܘ ܥܝܪܩ، ܐܗܐ ܒܟܬܝܒܐ ܝܠܗ ܠܫܢܐ ܕܥܪܒܝ. ܣܪܓܘܢ، ܚܕ ܡܢܕܝ ܠܐ، ܐܕܝܐ ܠܐ ܝܠܗ ܒܠܝ ܫܡܗ. ܐܘܐ ܟܬܝܒܐ ܝܠܗ ܫܥܪ̈ܐ ܪܒܐ ܪܒܐ ܫܦܝܪ̈ܐ، ܠܫܢܐ ܕܥܪܒܝ، ܦܘܫܩܐ ܝܢܐ ܥܠ ܠܫܢܐ ܐܬܘܪܝܐ. ܐܢ ܦܫܩܢ̈ܐ ܕܝܗ، ܙܐ ܐܕܝܐ ܩܐ ܛܘܦܣܐ ܒܥܝܢ ܬܢܢ ܩܕ ܚܕ ܐܢܫܐ ܠܐ ܝܕܥ، ܠܐ ܗܘܐ ܩܪܝܐ ܚܕ ܠܫܢܐ ܐܚܪܢܐ، ܙܐ ܡܘ ܓܘܢܚܐ ܒܬ ܗܘܝ ܩܬܗ. ܐܘܐ ܐܢܫܐ ܗܩܘܝܐ ܝܠܗ ܒܣ ܐܚܘܠܬܐ ܕܐܢܫ̈ܢ ܓܘ ܟܪܟܘܟ، ܓܘ ܓܪܒܝܐ ܕܥܝܪܩ. ܟܪܟܘܟ ܝܠܗ ܚܕ ܡܕܝܢܬܐ ܕܩܕ ܩܢܛܪܘܢ ܕܢܘܝܛܐ ܝܠܗ. ܐܝܬܢ ܩܘܢܝܢܐ ܕܢܘܝܛܐ، ܩܘܢܝܢܐ ܕܢܘܝܛܐ ܡܚܝܢܐ ܢܘܝܪܐ ܡܢ ܩܕܡܬܐ، ܝܥܢܝ ܟܠ ܙܒܢܐ ܟܐ ܗܘܐ ܐܝ ܓܙ ܩܕ ܝܠܗ ܦܠܛܐ ܢܘܝܪܐ ܓܘܗ. ܝܬܝܒܐ ܝܠܗ ܒܠܝܠܐ، ܓܘ ܫܠܝܘܬܐ ܕܠܝܠܐ، ܒܚܙܝܐ ܝܠܗ ܐܢ ܩܘܢܝܢ̈ܐ ܩܕ ܓܙ ܦܠܛܐ ܝܠܗ ܡܢ ܓܘܗ. ܚܪܬܐ ܒܚܙܝܐ ܝܠܗ ܐܝ ܐܚܘܠ ܕܝܗ، ܐܝ ܡܕܝܢܬܐ ܕܝܗ ܡܕܡܘܝܐ ܝܠܗ ܠܚܕ ܕܪܬܐ. ܠܚܕ ܕܪܬܐ مشمر، ܝܥܢܝ ܫܒܝܩܬܐ. ܚܕ ܕܪܬܐ ܕܟܕ ܐܚܪܢܐ ܓܘܗ ܗܝܟ ܐܢܫܐ ܠܝܬ، ܟܐ ܒܘܬ ܗܕܐ ܓܘܗ ܐܝܬܢ ܩܝܘܪ̈ܐ، ܟܬܘ̈ܐ، ܐܝܠܢ̈ܐ ܒܪܝܙ̈ܐ، ܗܕܟܐ ܡܢܕܝܢ̈ܐ. ܐܝܬ ܚܕ ܗܘܙ ܓܘܗ، ܟܕ ܐܗܐ ܗܘܙ ܐܚܢܢ ܕܟܪܚ ܗܘܐ ܠܗ، ܩܕ ܝܕܥܝ ܫܡܥܢ̈ܐ ܡܘܚܒ̈ܐ ܒܣ ܡܘ ܗܡܙܘܡܐ ܝܘܢ، ܐܗܐ ܚܒܪܐ ܠܐ ܒܣܝܡܐ ܡܦܠܘܚܘܢ، ܫܚܬܐ ܕܦܩܩ. ܥܠ ܫܩܝܬܐ ܚܡܝܐ ܘܚܡܝܩܐ، ܟܐ ܗܘܝ ܚܕ ܡܢܕܝ ܦܠܝܛܐ ܐܩܝܢܐ، ܐܝܬܢ ܦܩܩ ܟܐ ܗܘܝ ܝܬܝܒܐ ܬܡܐ ܫܬܢ ܫܚܬܐ ܕܦܩܩ. ܒܚܙܝܐ ܝܠܗ ܕܪܬܐ ܗܕܟܐ ܗܝ ܗܘܙ ܕܝܗ، ܡܝܐ ܓܘܗ ܚܡܝܩܐ، ܘܦܩܩܐ ܝܬܝܒܐ ܥܠ ܕܐܢ ܬܢܚ ܓܠܐ ܕܩܕ ܝܠܗ ܩܝܡܐ ܥܠ ܡܝ. ܨܠܡܘܢܐ ܝܠܗ ܐܢܝ. ܬܢܘܝܐ ܝܠܗ ܒܙܘ ܪܒܐ ܫܦܝܪܬܐ. ܦܫܩܢܐ ܕܝܗ ܫܩܝܠ ܠܗ ܐܗܐ ܡܢܕܝ ܦܘܫܩܘܠܗ ܡܘܕܝ. ܐܦܢ ܡܘܡܟܢ ܝܠܗ ܬܢܐ ܠܫܢܐ ܕܥܪܒܝ ܪܒܐ ܟܬܢ ܟܘ ܡܢܕܝ ܕܝܠܗ. ܐܝܢܐ ܡܕܟܘܪܐ ܝܠܗ ܕܐܗܐ ܩܕ ܐܡܪܐ ܓܘ ܡܝܐ ܚܡܝܩܐ ܕܗܘܙ، ܦܩܩܐ ܝܬܝܒܐ ܥܠ ܓܢܕܓܝ. ܥܠ ܓܢܕܓܝ ܕܡܘܕܝ؟ ܒܣ ܗܡ ܐܢܫ̈ܐ ܩܛܝܠܐ ܝܢܐ ܪܘܦܝܐ ܝܢܐ ܥܠ ܦܬ ܡܝܐ. ܠܐ ܝܢܐ ܥܠ ܓܢܕܓܝ، ܥܠ ܕܐܢ ܫܚܬܐ ܕܦܩܩܐ ܝܠܗ. ܚܕ ܐܢܫܐ ܗܕܟܐ ܦܘܫܩܘܠܗ، ܗܕܟܐ ܦܘܫܩܘܠܗ، ܐܝܬ ܐܢܐ ܐܙܠܢ ܠܫܢܐ ܣܘܪܝܝܐ ܩܪܢ، ܠܫܢܐ ܓܢܢ ܩܪܢ، ܡܘ ܒܬ ܦܪܡܢ ܩܕ ܣܪܓܘܢ ܦܘܠܘܣ ܝܠܗ ܒܚܫܒܢ ܫܡܗ، ܡܘ ܟܬܝܒܐ ܝܠܗ. ܐܝܢܐ ܐܝܬܢ ܐܢܫܐ ܐܝܟ ܫܠܝܡܘܢ ܣܠܡܣ، ܐܢܐ ܬܦܝܩܐ ܝܘܢ ܒܚܕ ܟܬܝܒܬܐ ܡܢܗ، ܐܢܬ ܙܐ ܐܝܬ ܠܟܝ ܡܢܗ، ܗܠܐ ܕܝܟ ܬܪܝ ܕܐܢܐ، ܐܢܐ ܚܕ ܕܐܢܐ ܐܚܟܝ ܩܪܝܐ ܝܘܢ، ܫܡܐ ܕܣܦܪ ܕܡܐ ܒܐܘܪܚܐ ܕܕܡܐ. ܐܗܐ ܗܩܘܝܐ ܝܠܗ ܥܪܩܐ ܕܡܠܬ ܕܝܢ، ܡܢ ܓܘ ܐܘܪܡܝ ܠܣܠܡܣ ܘܬܡܐ ܒܪܚܫܢ ܬܘܪܘܣ ܝܢ ܕܘܟܢ̈ܐ ܐܚܪ̈ܢܐ، ܐܝܢܐ ܒܥܪܩܐ ܝܢܐ، ܒܝܕܥܝܐ ܕܫܡܢ ܒܬܪܗ ܝܠܗ. ܕܐܟܝ ܚܕ ܓܘܢܩܐ ܝܬܝܒܐ ܥܠ ܣܘܣܗ، ܡܚܝܐ ܝܢܐ ܒܓܘܠܐ، ܕܪܒܘܢܐ ܝܠܗ ܒܢܦܠܐ ܬܡܐ، ܗܝܟ ܐܢܫܐ ܠܝܬܢ ܩܕ ܡܛܐ ܥܠܗ. ܟܠ ܚܕ ܒܥܪܩܐ ܝܠܗ ܩܐ ܓܢܗ. ܒܚܙܝܐ ܝܠܗ ܗܘ ܚܙܝܬܐ، ܗܝ ܡܢܕܝ، ܩܕ ܩܡܘܕܝ ܗܕܟܐ ܗܘܐ ܠܗ، ܡܢ ܣܘܣܗ ܗܡܙܘܡܐ ܝܠܗ. ܩܐ ܣܘܣܗ ܬܢܘܝܐ ܝܠܗ. ܟܡܐ ܫܦܝܪܬܐ ܠܫܢܐ. ܐܢܐ ܐܝܬ ܡܓܕ ܥܕܢܐ ܕܩܪܢ ܐܝܐ ܟܡܐ ܕܒܩܢ ܡܢ ܕܐܢܝ ܫܥܪ̈ܐ ܟܡ ܓܘܪܐ ܓܘ ܕܘܢܝܐ. ܟܡܐ ܕܒܩܢ ܡܢ ܟܬܝܒܝܬ̈ܐ ܕޗܝܟܘܦ، ܠܪܡܘܢܬܘܦ، ܠܐ ܝܕܥܢ ܡܢܝ، ܡܐ ܕܒܩܢ ܡܢ ܕܐ. ܗܕܟܐ ܓܘ ܕܗܝ ܗܬܝ ܝܠܗ ܟܬܝܒܬܐ. ܐܗܐ ܒܕܐܝܐ ܟܬܝܒܬܐ ܥܠܝ ܟܪ ܥܒܝܕܐ. ܡܢ ܒܬܪ ܗܕܐ ܐܝܬܠܢ ܚܕܟܡܐ ܟܬܒ̈ܐ ܐܚܪ̈ܢܐ، ܩܕ ܐܢܐ ܠܐ ܐܚܟܝ ܕܘܣܬ ܗܘܝܢ ܗܘܐ ܡܢܝܗܝ، ܐܦܢ ܕܝܗܘܐ ܫܢ̈ܐ ܕܝܗ ܒܘܫ ܠܥܠ ܡܢܝ، ܐܝܢܐ ܚܒܪ̈ܘܬܐ ܗܘܝܚ ܗܘܐ. ܐܝܬܢ ܟܬܒ̈ܐ ܩܕ ܝܢܐ ܟܬܝܒܐ ܡܡܠܠܐ ܓܘ ܡܓܠܝܬ̈ܐ، ܝܢ ܟܬܝܒܐ ܝܢܐ ܫܥܪ̈ܐ، ܝܢ ܟܬܝܒܐ ܝܢܐ ܟܬܒ̈ܐ، ܝܢ ܒܘܫ ܙܘܕܐ ܟܬܒ̈ܐ ܕܓܪܡܛܝܩܝ̈ܐ ܐܢܐ ܚܙܝܐ ܝܘܢ. ܗܘ ܣܗܡܐ ܕܓܪܡܛܝܩܝܘܬܐ، ܝܠܦܬܐ ܕܠܫܢܐ، ܝܠܝܦܐ ܝܘܢ ܟܣܠܗ. ܚܕ ܡܢܝܗܝ ܝܠܗ ܢܡܪܘܕ ܣܝܡܘܢܘ. ܚܕ ܐܢܫܐ ܪܒܐ ܚܝܠܢܐ ܓܘ ܠܫܢܐ ܕܦܪܢܣܐ. ܠܫܢܐ ܕܦܪܣܝ ܙܐ ܟܬܝܒܐ ܗܘܐ ܠܗ، ܐܝܢܐ ܠܐ ܐܝܟ ܠܫܢܐ ܕܦܪܢܣܐ ܒܝܕܥܝܐ ܗܘܐ. ܐܘܐ ܟܬܝܒܐ ܝܠܗ ܟܬܒ̈ܐ، ܚܕ ܡܢܝܗܝ ܝܗܘܐ ܡܠܬܐ، ܚܕ ܟܬܒܐ ܙܥܘܪܐ ܝܠܗ، ܡܠܬܐ ܩܕ ܝܠܗ ܡܢ ܪܒܝ ܒܢܝܡܝܢ، ܪܒܝ ܟܘܪܘܫ ܒܢܝܡܝܢ. ܡܢ ܕܐܘܢ ܡܘܝܕܐ ܠܗ ܟܬܝܒܐ ܝܢܐ، ܣܒܒ ܩܕ ܝܕܥܝܬܘܢ ܒܣ ܡܘ ܗܡܙܘܡܐ ܝܘܢ، ܥܩܪܐ ܕܚܒܪܐ ܓܘ ܠܫܢܐ ܐܬܘܪܝܐ ܝܠܗ ܥܠ ܡܠܬܐ، ܥܠ ܕܐܢ ܬܠܬܐ ܚܒܪ̈ܢܐ ܕܡܠܬܐ. ܚܕܟܡܐ ܓܗ̈ܐ ܟܐ ܗܘܐ ܪܒܝܥܝܐ. مثلا كاتب، ܠܒܠ، ܩܪܐ. ܒܝܕܥܝܐ ܟܠ ܐܢܝ ܩܪ̈ܐ ܐܝܬ ܚܪܬܐ، ܡܢܗ ܦܠܛܐ ܝܠܗ ܫܡܢ̈ܐ. ܩܪܐ، ܩܪܝܢܐ، ܩܪܝܐ، ܩܪܝܬܐ. ܐܚܪܢܐ ܗܕܟܐ ܗܪ ܗܕܟܐ ܚܘܫܒܠܘ. ܦܫܝܛܐ ܐܘܐ ܓܪܡܛܝܩܐ ܕܝܗ ܥܠ ܕܐܗܐ ܒܢܝܬܐ ܝܠܗ ܡܝܬܐ. ܡܢ ܒܬܪ ܗܕܐ ܒܐܢܝ ܫܢ̈ܐ ܐܚܪ̈ܝܐ، ܒܘܣܡܐ ܠܗ ܚܕ ܟܬܒܐ ܐܚܪܢܐ، ܠܐ ܒܚܠܛܐ ܫܡܗ ܝܠܗ، ܚܕ ܡܢܕܝ ܕܡܝܢܐ ܥܠ ܣܡܬܐ ܕܠܫܢܐ ܐܬܘܪܝܐ، ܓܪܡܛܝܩܐ ܕܠܫܢܐ ܕܝܢ ܝܠܗ، ܪܒܐ ܫܦܝܪܐ ܓܪܡܛܝܩܐ ܝܠܗ، ܐܦܢ ܕܐܝܬ ܠܗ ܣܪܓܐ ܕܓܢܗ، ܐܝܬ ܠܗ ܟܬܝܒܬܐ ܕܓܢܗ، ܩܕ ܐܢܐ ܡܢ ܒܬܪ ܕܝܘܢ ܝܠܝܦܐ ܡܢܗ ܚܙܝܐ ܝܘܢ ܩܕ ܟܡܐ ܒܚܠܛܐ ܗܘܐ ܗܘ ܐܢܫܐ، ܩܕ ܐܗܐ system ܡܘܬܒ ܠܗ. ܐܚܢܢ ܓܪܓ system ܕܠܫܢܐ ܗܘܐ ܥܠܡܝܐ. ܓܪܓ ܗܘܐ academic. مثلا ܩܕ ܚܕ ܓܗܐ ܐܣܟܘܠܝܐ ܒܩܪܝܐ ܝܠܗ ܝܕܥ ܩܕ ܡܘ ܓܪܓ ܥܒܕ، مثلا ܚܕ ܦܠܢ ܡܠܬܐ ܓܘ ܦܠܢ ܙܒܢܐ، ܫܩܠܐ ܝܘܕ ܝܢ ܠܐ ܫܩܠܐ ܝܘܕ. مثلا، ܟܬܒ ܠܗ ܡܢ كاتب، ܙܒܢܐ ܕܥܒܪ ܟܬܒ ܠܗ، ܐܝܐ ܓܪܓ ܝܘܕ ܗܘܝ ܠܗ. ܐܢ ܠܐ ܗܘܝ ܠܗ ܝܘܕ، ܗܝ ܥܕܢܐ ܐܢ ܚܒܪ̈ܢܐ ܐܚܪ̈ܢܐ ܕܝܢܐ ܒܐܬܝܐ ܡܢ ܒܬܪܗ ܐܣܟܘܠܝܐ ܒܬ ܠܐ ܩܠܐ ܠܗ، ܒܐܡܪܐ ܐܗܐ ܡܘ ܗܘܐ ܠܗ، system ܠܝܬ ܓܘܗ. ܢܘܡܪܘܣ ܣܝܡܘܢܘ ܒܕܐܗܐ ܦܨܠܐ ܬܚܡܘܢ ܠܗ ܩܕ ܠܐ ܠܙܡ ܬܡܐ ܝܘܕ ܟܬܒܚ ܐܚܢܢ. ܚܘܒ، ܐܝܐ ܬܚܡܢܬܐ ܕܓܢܗ ܝܠܗ، ܣܒܒ ܐܚܢܢ ܠܝܬ ܠܢ ܚܕ ܐܟܕܝܡܝܐ ܩܕ ܝܬܒܝ ܐܢܝ ܡܢܕܝܢ̈ܐ ܕܪܫܝ ܠܗܘܢ. ܩܐ ܒܘܬ ܗܕܐ ܟܠ ܡܢܕܝ، ܟܠ ܚܕ ܐܢܫܐ ܕܝܠܗ ܬܢܘܝܐ ܬܚܡܢܬܐ ܕܓܢܗ ܡܬܘܝܐ ܝܠܗ ܐܝܟ ܚܕ fact، ܐܝܟ ܚܕ ܫܪܪܐ. ܐܝܢܐ ܥܠ ܐܘܕܠܐ ܟܬܒܐ ܕܝܗ ܓܪܡܛܝܩܝ ܪܒܐ ܚܝܠܢܐ ܝܠܗ، ܪܒܐ ܡܠܦܢܐ ܝܠܗ. ܐܗܐ ܐܢܐ ܕܘܣ ܗܘܐ ܠܝ ܡܢܗ ܐܝܡܢ ܕܚܫ ܠܢ ܥܠ ܬܗܪܢ ܒܩܪܝܐ ܓܘ ܡܕܪܣܐ. ܐܘܐ ܟܬܝܒܐ ܓܘ ܡܬܘ̈ܬܐ ܕܡܓܠܬܐ ܕܓܠܓܡܫ ܩܕ ܟܐ ܦܠܛܐ ܗܘܐ ܓܘ ܬܗܪܢ، ܝܗܘܐ ܓܢܗ ܡܪܐ ܕܦܣܣܐ ܩܐ ܬܘܪܟܝܐ، ܣܒܒ ܓܘ ܚܘܟܡܐ ܕܝܢ ܓܪܓ ܚܕܟܡܐ ܚܕ ܐܢܫܐ ܦܣܣܐ ܗܘܝ ܗܘܐ ܠܗ ܩܕ ܝܕܥܝ ܗܘܐ ܩܕ ܐܘܐ ܐܢܫܐ ܝܠܗ ܡܢ ܐܢܫܐ ܚܕ ܡܢܕܝ ܟܬܝܒ ܠܗ ܚܠܛܐ ܚܕ ܡܢܕܝ ܐܙܠ ܚܕܪܬܐ ܕܘܩܝ ܠܗ. ܬܡܐ ܕܘܣ ܗܘܐ ܠܝ ܡܢܗ. ܚܪܬܐ ܒܝܠܗ ܚܙܐ ܠܝ ܩܕ ܐܝܬ ܠܗ ܟܠܣ ܫܘܪܝ ܓܘ ܟܠܣܗ. ܩܘܒܠ ܠܝ ܪܒܐ ܒܘܣܡܐ ܡܢ ܟܠܣܗ. ܗܪ ܒܗܝ ܥܕܢܐ ܩܕ ܐܘܢ ܝܗܘܐ ܓܘ ܡܓܠܬܐ ܕܓܠܓܡܫ ܒܚܝܐ ܬܡܐ، ܐܝܬ ܗܘܐ ܠܢ ܬܪܝ ܓܢܬ̈ܐ ܐܚܪ̈ܢܐ، ܬܠܬܐ ܓܢܬ̈ܐ ܐܚܪ̈ܢܐ، ܐܢܐ ܡܕܟܪܢ، ܐܝܬ ܗܘܐ ܠܢ ܪܒܐ ܟܬܒ̈ܐ ܐܚܪ̈ܢܐ. ܡܚܠܝܬܐ ܫܢܐ. Okay. ܐܕܝܐ، ܐܝܟ ܕܐܡܝܪܝ ܩܐ ܕܝܘܟܘܢ، ܗܝ ܡܓܠܬܐ ܕܓܠܓܡܫ ܟܐ ܦܠܛܐ ܗܘܐ ܒܝܣܘܦܘܬܐ ܕܢܘܡܪܘܣ ܣܝܡܘܢܘ، ܐܝܢܐ ܬܪܝ ܐܚܘܢܘ̈ܬܐ، ܚܕ ܡܢܝܗܝ ܓܒܝܪܐ ܝܗܘܐ، ܐܝܬ ܗܘܐ ܠܗ ܝܠ̈ܐ، ܚܕ ܡܢܝܗܝ ܠܐ ܝܗܘܐ ܓܒܝܪܐ. ܗܘ ܓܒܝܪܐ ܝܗܘܐ ܫܡܗ ܝܗܘܐ ܐܕܐ ܐܠܚܣ. ܐܕܐ ܐܠܚܣ ܐܢܐ ܡܢ ܚܕ ܡܬܐ ܝܢܐ، ܐܢ ܠܐ ܝܘܢ ܒܚܠܛܐ، ܥܠܝܐ ܝܗܘܐ ܫܡܗ، ܒܩܪܝܐ ܝܘܢ ܓܘ ܐܘܪܡܝ، ܠܥܒܐ ܕܣܛܠܘܒܐ. ܒܢܝ̈ ܕܗܝ ܡܬܐ ܝܢܐ. ܐܗܐ ܩܪܝܐ ܗܘܐ ܟܣ ܐܡܪܝܟܝ̈ܐ ܩܪܝܐ ܗܘܐ، ܟܣ ܦܪܢܣܝ̈ܐ ܩܪܝܐ ܗܘܐ. ܪܒܐ ܡܨܝܢܐ، ܪܒܐ ܚܝܠܢܐ ܟܬܒܐ ܝܠܗ. ܫܥܪܐ ܕܐܕܐ ܐܠܚܣ، ܝܢ ܫܥܪܗ ܝܢ ܟܬܝܒܝܬܗ، ܠܐ ܝܢܐ ܐܝܟ ܬܢܚ ܡܒܣܡܢ̈ܐ ܩܐ ܩܪܝܢܐ ܩܕ ܝܬܐ ܒܘܣܡܐ ܫܩܠ ܒܝܗ. ܐܝܢܐ ܚܕ ܡܢܕܝ ܐܝܬܢ ܥܘܡܩܐ ܘܓܢܒܪܘܬܐ ܕܩܐ ܓܘܗ ܐܝܬܢ ܪܒܐ ܥܠܝܬܐ ܝܠܗ. ܐܘܐ ܟܬܝܒܐ ܗܘܐ ܒܘܫ ܙܘܕܐ ܡܢ ܕܐܢܝ ܚܒܪ̈ܘܬܐ ܐܚܪ̈ܢܐ. حتى ܒܘܫ ܩܕܡܝܐ ܝܗܘܐ ܡܢ ܢܘܡܪܘܣ ܣܝܡܘܢܘ ܘܒܘܫ ܩܕܡܝܐ ܝܗܘܐ ܡܢ ܐܚܪ̈ܢܐ. ܡܓܠܬܐ ܕܓܠܓܡܫ ܟܐ ܡܪܚܛ ܗܘܐ ܠܗ ܐܚܘܢܗ ܟܕ ܝܗܘܐ ܓܢ ܐܠܚܣ. ܓܢ ܐܠܚܣ ܗܬܡܢ ܐܬܢ ܬܦܝܩܬܐ ܝܘܬ ܒܟܬܒܗ ܦܘܝܛܐ ܛܪܝܕܐ. ܫܥܪ̈ܐ ܕܟܕ ܝܠܗ ܟܬܝܒܐ ܐܢ ܓܫܩܝܬܘܢ ܠܗܘܢ ܗܡ ܡܢܬ ܥܠ ܓܢܐ. ܠܫܢܐ ܕܦܪܣܝ ܝܠܗ ܚܕ ܠܫܢܐ ܕܫܥܪ. ܩܐ ܒܘܬ ܗܕܐ ܫܥܝܪ̈ܐ ܓܘܪ̈ܐ ܦܠܝܛܐ ܝܢܐ ܡܢ ܐܝܪܢ. ܠܝܬܢ ܗܘܝܐ ܐܢܫ̈ܐ ܕܟܕ ܐܙܠܝ ܦܫܩܝ ܠܗܘܢ ܐܢܝ ܟܕ ܓܘ ܕܘܢܝܐ ܦܪܣ ܫܡܐ، ܫܒܘܩ ܡܢ ܚܕܟܡܐ ܡܢܝܗܝ، مثلا ܦܪܕܘܣܝ، ܠܐ ܝܘܢ ܒܝܕܥܝܐ ܚܕܟܡܐ ܡܢܕܝܢ̈ܐ، ܪܘܡܝ، ܐܢܝ ܗܘܝܐ ܝܢܐ، ܐܝܢܐ ܐܝܬܠܢ ܣܥܕܝ، ܚܐܦܙ، ܐܝܬܠܢ ܪܒܐ ܐܢܫ̈ܐ ܓܘܪ̈ܐ ܕܐܢܝ. ܐܢܐ ܟܡܐ ܕܡܢܗܘܢ ܬܪܝ ܐܚܘܢܘ̈ܬܐ، ܟܡܐ ܕܡܢܗܘܢ ܩܕ ܬܪܝ ܫܥܝܪ̈ܐ ܓܘܪ̈ܐ، ܚܕ ܡܢܝܗܝ ܝܗܘܐ، ܐܝܟ ܕܐܡܝܪܝ ܩܕ ܝܗܘܐ ܣܥܕܝ. ܣܥܕܝ ܟܬܒ̈ܗ ܪܒܐ ܫܦܝܪ̈ܐ ܝܢܐ، ܟܬܒܬܗ ܪܒܐ ܥܠܝܬܐ ܝܠܗ، ܐܝܢܐ ܚܕܟܐ ܗܕܟܐ ܐܝܟ ܡܘ ܝܠܗ ܩܐ ܣܒܐ ܒܟܬܒܐ ܝܠܗ، ܗܐ ܒܝܕܥܝܐ ܝܘܬ ܗܕܟܐ ܒܕܗܘ ܦܨܠܐ. ܐܝܢܐ ܚܐܦܙ ܫܥܪ̈ܐ ܪܒܐ ܒܣܝܡ̈ܐ، ܫܥܪ̈ܐ ܪܒܐ ܪܒܐ ܥܠܝ̈ܐ، ܡܪܐ ܕܡܥܢܝܐ ܟܬܝܒܐ ܝܠܗ ܟܬܒܐ ܕܝܘܢ ܕܚܐܦܙ ܐܝܬܠܢ، ܝܥܢܝ ܕܝܘܢ ܟܐ ܩܪܝ ܠܗ ܩܐ ܕܐܢܝ ܟܘܢܫ̈ܐ ܕܫܥܪ̈ܐ ܕܝܗ. ܐܢ ܚܙܬ ܠܗ، ܐܢ ܡܕܒܩܬ ܠܗܘܢ ܫܥܪ̈ܐ ܕܐܢܝ ܡܘܕܠܐ، ܗܡܢܬ ܪܒܐ ܓܗ̈ܐ ܐܝܬܢ ܐܢܐ، ܐܢ ܡܢܕܝܢ̈ܐ ܕܟܕ ܝܠܗ ܓܢ ܟܬܝܒܐ ܒܘܫ ܡܒܣܘܡܐ ܝܘܢ ܒܝܗ ܗܠ ܡܢ ܚܐܦܙ. ܐܕܝܐ ܐܠܚܣ ܐܝܬ ܗܘܐ ܠܗ ܚܕ ܒܪܘܢܐ، ܗܠܒܬ ܐܝܬ ܗܘܐ ܠܗ ܬܪܝ ܒܢܘܢ̈ܐ، ܐܝܢܐ ܚܕ ܡܢܝܗܝ، ܟܠܘܟܘܢ ܒܚܫܒܢ ܓܪܓ ܝܕܥܝܬܘܢ ܠܗ ܒܫܡܐ ܕܗܢܝܒܠ ܐܠܚܣ. ܗܢܝܒܠ ܐܠܚܣ ܝܗܘܐ ܚܕ ܨܝܪܐ، ܝܗܘܐ ܚܕ painter، ܩܪܝ ܗܘܐ ܠܗ ܚܕ ܓܘ ܫܝܟܓܘ، ܐܝܢܐ ܠܫܢܐ ܪܒܐ ܨܦܝܝ ܟܐ ܝܕܥ ܗܘܐ ܠܗ. ܩܐ ܒܘܬ ܗܕܐ ܫܥܪ̈ܐ ܟܬܝܒܐ ܝܠܗ، ܦܘܫܩܐ ܠܗ ܚܕܟܡܐ ܡܢ ܕܐܢܝ ܫܥܪ̈ܐ ܕܡܡܘܢܗ. ܪܒܐ ܫܦܝܪܐ ܝܢܐ ܗܠܒܬ، ܓܘܗ ܒܟܬܒܐ ܝܠܗ، ܗܘ ܓܪܓܐ ܐܚܪܝܐ ܐܗܐ، ܟܠܗ ܟܬܒ̈ܐ ܕܐܝܪܢܝܐ ܐܝܬܢ، ܫܡܐ ܓܢܝܗܝ ܟܐ ܡܕܟܪܝ ܠܗ ܓܘܗ. ܫܡܐ ܡܕܟܘܪܐ ܝܠܗ. ܐܝܐ ܗܠܒܬ ܪܒܐ ܨܦܝܝ ܝܠܗ ܘܫܘܠܐ. ܒܟܠ ܐܚܘܠ، ܐܢܝ ܬܪܝ ܐܚܘܢܘ̈ܬܐ، ܚܪܬܐ ܢܘܡܪܘܣ ܣܝܡܘܢܘ ܐܝܬ ܗܘܐ ܚܕ ܟܬܒܐ ܐܚܪܢܐ ܩܕ ܡܢܝܗܝ ܟܐ ܦܠܚ ܗܘܐ. ܗܡ ܟܬܝܒ̈ܬܗ ܫܦܝܪ̈ܐ ܗܘܘ، ܗܡ ܝܕܥܬܐ ܕܠܫܢܐ ܨܦܝܝ ܗܘܐ، ܝܕܥ ܗܘܐ ܠܫܢܐ ܨܦܝܝ. ܐܢܝ ܩܕ ܝܢ ܐܢܐ ܗܩܘܝܐ، ܐܢܝ ܬܪܝ ܐܚܘܢܘ̈ܬܐ ܡܢ ܢܘܡܪܘܣ ܣܝܡܘܢܘ ܡܢ ܕܐܗܐ ܟܬܒܐ ܐܚܪܢܐ ܩܕ ܫܡܗ ܝܠܗ ܙܝܐ ܒܘܬ ܙܝܐ. ܐܘܐ ܐܢܝ ܩܪܝ ܝܢܐ ܓܘ ܡܕܪܣܐ ܟܬܘܠܝܟܝ. ܠܐ ܐܚܟܝ ܦܪܢܣܐ ܨܦܝܝ ܒܝܕܥܝܐ ܗܘܐ، ܐܝܢܐ ܠܫܢܐ Latin ܟܐ ܝܕܥ ܗܘܐ ܠܗ ܪܒܐ ܨܦܝܝ، ܠܫܢܐ ܐܝܛܠܝܢܝ ܟܐ ܝܕܥ ܗܘܐ ܠܗ ܪܒܐ ܨܦܝܝ، ܩܐ ܒܘܬ ܗܕܐ ܦܝܠܐ ܗܘܐ ܓܘ ܕܗܘ، ܬܢܚ ܓܘ ܕܗܝ ܝܡܬܐ ܕܫܥܝܪ̈ܐ ܓܘܪ̈ܐ ܕܟܡܐ ܐܬܪ̈ܘܬܐ ܝܠܝܦܐ ܗܘܐ ܡܢܝܗܝ. ܐܢܝ ܒܝܢܐ ܟܪ ܓܘܪܬܐ ܥܠܝܗܝ، ܒܘܬ ܝܢܐ ܟܪ ܓܘܪܬܐ، ܐܕܝܐ ܪܒܐ ܚܕܟܐ ܣܒܒ ܐܘܢ ܚܕܟܐ ܒܘܫ ܓܘܪܐ ܗܘܐ ܫܢ̈ܗ ܡܢ ܓܢ. ܓܢ ܐܝܬ ܗܘܐ ܠܗ ܚܕ ܚܣܝܬ ܩܕ ܡܢ ܟܠ ܚܕ ܐܢܫܐ ܟܐ ܝܬܒ ܗܘܐ، ܗܡܙܡ ܗܘܐ، ܗܩܝ ܗܘܐ، ܬܢܝ ܗܘܐ، ܩܪܝ ܗܘܐ، ܕܡܘ ܟܬܝܒܐ ܝܘܬ، ܡܘ ܥܒܝܕܐ ܝܘܬ. ܟܐ ܐܙܠ ܗܘܐ ܪܒܐ ܟܣܠܗ ܓܘ ܬܗܪܢ، ܓܘ ܕܗܝ ܡܓܠܬܐ ܕܓܠܓܡܫ. ܐܝܢܐ ܐܕܝܐ ܐܠܚܣ ܐܢܐ ܠܐ ܝܘܢ ܡܬܦܝܩܐ ܒܝܗ ܗܝܟ، ܐܚܟܝ ܒܐܘܪܚܐ ܕܐܢܝ ܟܬܝܒ̈ܬܐ ܕܟܬܝܒܐ ܝܘܢ ܚܙܝܐ ܡܢܗ. ܡܢ ܒܬܪ ܗܕܐ ܚܕ ܐܢܫܐ ܕܩܕ ܡܘܬܒ ܠܗ ܪܒܐ ܟܪ ܓܘܪܬܐ ܥܠܝ، ܚܕܟܐ ܦܝܫܐ ܒܢܝܬܐ ܕܠܫܢܐ، ܥܒܕܬܐ ܕܐܩܕܝܡܝܐ ܠܝܕܥܬܐ ܕܠܫܢܐ، ܐܘܢ ܗܘܝܐ ܝܠܗ ܥܠܬܐ، ܐܘܢ ܚܕ ܢܘܟܪܝܐ ܝܗܘܐ. ܠܐ ܝܗܘܐ ܐܬܘܪܝܐ، ܫܡܗ ܝܗܘܐ Professor Rudolf Mazuch، ܗܘ ܟܐ ܝܗܒܢ ܩܐ ܕܝܘܟܘܢ، ܩܕ ܚܫ ܠܗ Germany، ܗܘܐ ܠܗ ܬܓܒܪܢܐ ܕܚܕ ܫܘܬܐܣܐ ܕܠܫܢ̈ܐ ܫܝܡܝ̈ܐ. ܐܘ ܐܢܫܐ ܒܝܘܠܦܢܐ ܕܝܗ، ܒܝܕܥܬܐ ܕܝܗ، ܒܟܬܝܒܝܬ̈ܐ ܕܝܗ، ܐܢܐ ܚܝܫܐ ܝܘܢ ܠܩܕܡܐ، ܗܘܐ ܠܢ ܚܒܪ̈ܘܬܐ ܪܒܐ ܪܒܐ ܩܘܪܒܐ ܡܘܕܠܐ. ܐܘܐ ܡܘܬܒ ܠܗ ܟܪ ܥܠܝ. ܚܪܬܐ ܐܚܪܢܐ ܓܘ ܠܫܢܐ ܕܝܢ ܗܘܩܝ ܠܝ ܒܙܐ ܕܗܝ ܟܬܝܒܬܐ ܕܢܡܪܘܕ، ܕܫܠܝܡܘܢ ܣܠܡܣ، ܣܦܪ ܕܡܐ ܦܘܪܚܐ ܕܕܡܐ. ܚܕܐ ܟܬܝܒܬܐ ܦܠܝܛܬܐ ܝܠܗ ܓܘ ܓܠܓܡܫ ܡܢ ܓܢ ܐܠܚܣ. ܐܗܐ ܚܟܝܬܐ ܕܡܢܕܪܫ ܥܪܩܐ ܕܝܢ ܝܠܗ، ܗܪ ܐܝܬ ܕܡܝܢܬܐ ܥܠ ܕܗܘ ܡܢܕܝ ܕܫܠܝܡܘܢ ܣܠܡܣ. ܐܝܢܐ ܐܢ ܩܪܝܬܘܢ ܠܗ، ܫܡܗ ܝܠܗ ܒܕܪܝ، ܒܕܪܝ. ܐܢ ܩܪܝܬܘܢ ܠܗ ܐܗܐ، ܠܐ ܝܠܗ ܒܠܝ، ܒܕܪܝ ܓܘ ܫܢ̈ܐ ܕ60، ܫܘܪܝܐ ܕ60، ܦܪܩܬܐ ܕ50، ܗܕܟܐ ܓܘ ܕܗܝ ܥܕܢܐ ܦܝܫܬܐ ܝܠܗ ܒܘܨܡܢܬܐ ܓܘ ܡܓܠܬܐ ܕܓܠܓܡܫ. ܡܒܝܘܢܐ ܗܘܝܬܐ ܝܠܗ ܚܕܐ ܟܬܝܒܬܐ ܪܒܐ ܝܪܝܟܬܐ. ܐܝܢܐ ܗܝ ܥܕܢܐ ܕܝܠܗ ܒܘܨܡܢܗ، ܒܠܘܟܘܢ ܒܐܬܝܐ ܝܠܗ ܡܪܝ ܓܪܓ ܚܕ ܐܢܫܐ ܡܪܐ ܕܦܣܣܐ ܗܘܝ ܗܘܐ، ܚܕܪܬܐ ܕܢܘܡܪܘ ܣܝܡܘܢܐ ܕܒܝܩܘ ܝܢܐ، ܓܢ ܐܠܚܣ ܗܪ ܠܐ ܗܡܙܡ ܒܘܬ ܕܐܗܐ ܡܢܕܝ. ܟܡܐ ܓܗ̈ܐ ܒܘܩܪܢ ܡܢܗ، ܐܗܐ ܒܕܪܝ ܩܡ ܓܠܫܬܝ ܗܘܐ ܠܘܟ، ܦܘܪܩܐ ܠܘܟ؟ ܐܝܟ ܦܝܫܬܐ ܦܪܓܫܬܐ. ܚܕ ܒܕܪܝ، ܚܕ ܒܪܬܐ ܙܥܘܪܬܐ، ܫܘܪܫܝܬܐ ܝܠܗ، ܐܒܗ̈ܬܗ ܬܘܠܩܬܐ ܝܠܗ، ܬܝܒܬܐ ܝܠܗ ܠܡܪܙܐ ܕܐܘܪܚܐ، ܒܚܙܝܐ ܝܠܗ ܐܗܐ ܓܡܥܐ ܕܠܦ̈ܐ ܕܥܪܘܩܐ ܕܝܢ، ܕܐܟܝ ܥܒܪܐ ܝܢܐ ܡܢ ܬܡܐ، ܡܘܩܘܘܡܐ ܝܠܗ ܥܠܝܗܝ. ܐܗܐ ܒܕܪܝ ܬܟܠܬ، ܬܟܠܬ. ܗܘܝܐ ܗܘܐ ܠܢ ܥܕܢܐ ܩܕ ܐܢܐ ܩܪܢ ܗܘܐ ܠܗ، just ܩܪܢ ܗܘܐ ܠܗ ܗܪ ܗܕܟܐ. ܩܕ ܐܢܫ̈ܐ ܐܢ ܠܐ ܝܢܐ ܪܒܐ ܚܕܟܐ ܒܬ ܗܘܝ ܕܒܝܩܐ ܒܝܗ. ܡܢ ܒܬܪ ܗܕܐ ܐܝܬܠܢ ܟܬܒܐ ܪܘܕܘܠܦ ܡܨܘ ܩܐ ܕܝܝ ܒܘܩܪܗ ܚܕ ܓܗܐ، ܐܡܝܪܗ ܩܕ ܗܘܡܪ ܐܢܐ ܒܥܝܐ ܝܘܢ ܐܬ ܦܠܚܬ ܡܢܝ. ܐܡܝܪܝ ܩܡܘ ܡܢܝ ܒܛܠܒܐ ܝܘܬ؟ ܐܡܝܪܗ ܩܡܘ ܠܐ ܛܠܒܢ ܡܢܘܟ؟ ܐܡܝܪܝ ܣܒܒ ܐܢܐ ܠܫܢܐ ܠܐ ܝܕܥܢ. ܐܡܝܪܗ ܗܘ ܢܐ، ܗܘ ܢܐ، ܗܘ ܢܐ. ܐܡܝܪܗ ܐܢܬ ܒܚܠܛܐ ܝܘܬ. ܐܢܬ ܠܫܢܐ ܕܝܘܟܘܢ، ܐܢܐ ܚܘܫܝ ܒܐܬܝܐ ܝܠܗ ܡܢ ܕܗܘ ܡܢܕܝ ܕܐܢܬ ܩܕ ܝܘܬ ܡܚܙܘܝܐ ܓܘ ܚܒܘܟ. ܩܐ ܒܘܬ ܗܕܐ ܐܘܢ ܩܐ ܕܝܝ ܦܪܝܫ ܠܗ، ܐܡܝܪܗ ܐܝܬܠܗ ܟܬܒܐ ܓܘܪܐ ܩܡ ܦܪܝܫܐ ܕܐܢܝ. ܐܡܝܪܗ مثلا ܡܢܝ؟ ܐܢܐ ܠܘܒܠܐ ܠܝ ܐܢܝ ܫܡܢ̈ܐ، ܓܢ ܐܠܚܣ، ܢܘܡܪܘ ܣܝܡܘܢܘ، ܐܕܝ ܐܠܚܣ. ܐܡܝܪܗ ܐܢܬ ܚܕ ܟܬܒܐ ܒܫܡܐ ܕܗܝܕܪܝ ܟܬܒܬ ܠܫܢܐ. ܗܝܕܪܝ ܚܒܪܐ ܕܡܫܠܡܢ̈ܐ ܝܠܗ، ܫܡܐ ܕܡܫܠܡܢ̈ܐ ܝܠܗ. ܐܝܢܐ ܐܢܐ ܥܓܒܢ ܗܘܐ ܩܕ ܠܐ ܝܘܢ ܕܦܝܩܐ ܒܝܗ. ܐܡܝܪܝ ܠܐ، ܐܡܝܪܗ ܒܣ ܐܙܠܬ ܚܙܝܬ ܠܗ ܗܘ ܡܢ ܟܠ ܕܐܢܝ ܒܘܫ ܓܘܪܐ ܝܠܗ. ܐܝܢܐ ܠܐ ܚܫܚܝ ܐܢܝ ܩܐ ܕܐܗܐ ܫܘܠܐ ܕܐܩܕܝܡܝܐ ܩܕ ܐܢܐ ܥܒܕܘ ܡܢ ܠܐܟܐ. ܐܝܢܐ ܐܢܬ ܐܢ ܟܡܐ ܕܠܐ ܝܘܬ ܒܝܕܥܝܐ ܠܫܢܐ، ܒܘܫ ܨܦܝܝ ܩܐ ܕܝܝ ܒܬ ܦܠܚܚ ܒܘܬ ܕܐܗܐ. ܦܠܚ ܠܢ ܪܒܐ ܡܢܕܝܢ̈ܐ ܒܬ ܠܢ، ܒܬ ܗܘܟܝܐ ܝܘܢ ܐܢܝ ܩܐ ܓܘ ܕܐܘܐ. ܐܢܝ ܒܐܢ ܐܢܫ̈ܐ ܕܩܕ ܡܘܬܒܢ ܟܪ ܓܘ ܚܝܘܬܝ. ܣܦܪܝܬܐ ܓܘ ܚܝܘܬܝ، ܣܦܪܝܬܐ ܓܘ ܚܝܘܬܝ، ܫܘܬܦܝܬܐ ܐܝܡܢ ܕܥܒܪܝ ܐܢܐ ܓܘ ܫܢ̈ܐ ܕ50، ܚܫܒܢ 57 ܗܘܐ، ܩܕ ܥܒܪܝ ܩܐ ܓܗܐ ܩܕܡܝܬܐ ܐܟܐ ܗܕܡܐ ܓܘ ܣܝܥܬܐ ܕܡܘܬܒܐ ܐܬܘܪܝܐ ܕܬܗܪܢ. ܬܡܐ ܬܦܝܩ ܠܢ ܒܪܒܐ ܐܢܫ̈ܐ، ܚܕܟܡܐ ܡܢܝܗܝ ܝܗܘܐ ܬܚܡܢܝܬ̈ܐ ܥܠܝ̈ܐ. مثلا ܚܕ ܡܢܝܗܝ ܝܗܘܐ ܚܕ ܟܬܒܐ، ܚܕ شاعر ܕܝܢ ܫܡܗ ܒܒܐ ܒܛܠܫܢ. ܫܡܝܥܬܐ ܝܘܬ ܒܕܝܗ ܠܐ؟ ܘܪܒܐ ܚܕܟܐ ܫܡܝܥܬܐ ܝܘܢ ܥܠܬܐ ܕܦܫܡܬܐ. ܒܒܐ ܒܛܠܫܢ ܝܗܘܐ ܚܕ ܐܢܫܐ ܚܝܘܬܗ ܦܪܨܘܦܝܬܐ ܠܐ ܒܣܡܬܐ. ܩܡܘܕܝ؟ ܣܒܒ ܒܟܬܗ ܡܘܢܝܚ ܠܗ ܓܘ ܫܢ̈ܐ ܕܓܝܠܘܬܐ، ܘܐܝܬ ܗܘܐ ܬܪܝ ܒܢܘܢ̈ܐ ܩܬܗ، ܚܕ ܡܢܝܗܝ ܘܠܕܝܡܝܪ ܒܛܠܫܢ، ܚܕ ܡܢܝܗܝ ܣܦܪܬܟ ܒܛܠܫܢ. ܝܡܗ ܡܝܬ ܠܗ، ܐܗܐ ܓܘܪܘܣܐ ܝܠܗ ܐܢܝ. ܝܥܢܝ ܟܠܗ ܚܝܘܗ ܝܢܐ ܩܐ ܓܪܘܣܐ ܕܐܢܝ، ܠܐ ܓܘܝܪ̈ܐ. ܚܕ ܐܢܫܐ ܝܗܘܐ ܦܪܨܘܦܐܝܬ ܪܒܐ ܟܪܘܒܐ، ܪܒܐ ܢܕܘܝܐ ܡܢ ܐܢܫ̈ܐ. ܚܕ ܚܒܪܐ ܒܬܢܝܬ ܗܘܐ، ܒܫܒܪ ܗܘܐ، ܒܫܪܝ ܗܘܐ ܒܢܕܝܐ ܟܪܟܘܪܐ ܗܘܐ ܠܒܘܠܐ. ܩܐ ܒܘܬ ܕܐܗܐ ܐܢܫ̈ܐ ܪܒܐ ܙܚܡܬ ܡܢܗ ܟܐ ܦܠܚܝ ܗܘܘ، ܢܘܡܪܘ ܣܝܡܘܢ، ܩܐ ܕܐܘܐ ܒܒܐ ܒܛܠܫܢ. ܐܝܢܐ ܟܐ ܩܒܠܝ ܗܘܘ ܠܗ ܐܝܟ ܚܕ ܐܢܫܐ ܪܒܐ ܡܘܪܕܢܐ ܓܘ ܠܫܢܐ، ܦܪܝܫܐܝܬ ܠܫܢܐ ܕܝܢ. ܐܘܐ ܐܚܢܢ ܕܘܣܬ ܝܘܚ ܗܘܐ ܡܘܕܠܐ، ܪܒܐ ܚܕܟܐ ܗܘܝܬ ܗܘܐ ܩܕ ܥܠܝ ܚܕ، ܡܘܕܝ ܬܢܝ، ܚܕ ܣܢܝܬܐ ܗܘܝ ܗܘܐ ܠܝ ܝܢ ܚܕ ܗܡܙܡܢ ܠܐ ܒܣܡܬܐ ܩܐ ܕܝܝ ܬܢܝ ܗܘܐ، ܕܘܣܬ ܝܘܚ ܗܘܐ ܡܘܕܠܐ. ܐܝܢܐ ܡܢܕܪܫ ܒܟܠ ܕܐܝܐ ܐܝܬ ܗܘܐ ܕܘܟܢ̈ܐ ܩܕ ܝܗܘܐ ܡܚܝܐ ܥܠܝ ܙܐ ܫܡܐ ܠܐ ܝܗܘܐ ܠܒܘܠܐ، ܐܝܢܐ ܡܚܙܘܝܐ ܝܗܘܐ ܩܕ ܐܢܐ ܡܥܝ ܝܘܢ ܡܘܕܝ. ܐܢܝ ܗܘܐ ܐܢ ܓܢܬ̈ܐ ܕܩܕ ܐܢܐ ܒܬ ܚܫܒܢ ܪܒܐ ܐܢܢܩܝܐ ܝܗܘܐ ܩܕ ܡܘܬܒܢ ܟܪܐ ܥܠܝ ܓܘ ܚܝܘܬܝ. ܡܢ ܒܬܪ ܗܕܐ، ܐܘ ܫܘܬܐܣܐ ܕܩܕ ܗܘܝܐ ܝܠܗ ܒܢܝܢܐ ܕܬܚܡܢܝܬ̈ܐ ܕܝܝ، ܗܘܩܝ ܝܘܢ ܩܬܘܟܘܢ، ܡܕܟܘܪܐ ܝܘܢ، ܝܠܗ ܣܝܥܬܐ ܣܦܪܝܬܐ ܕܐܩܠܝܡܐ ܐܬܘܪܝܐ ܕܬܗܪܢ. ܐܗܐ ܣܝܥܬܐ ܗܘܐ ܡܢ ܣܟܘܠܝ̈ܐ ܕܡܕܪܣܐ، ܐܢܝ ܕܩܕ ܝܗܘܐ ܒܩܪܝܐ ܡܕܪܣܐ، ܓܘ ܡܕܪܣܐ ܥܠܝܬܐ، ܚܟܝܡܘܬܐ، ܐܢܓܝܢܝܪܘܬܐ، ܪܒܝܘܬܐ ܘܗܕܟܐ ܡܢܕܝܢ̈ܐ. ܪܒܐ ܙܚܡܬ ܝܗܘܐ ܥܒܪܬܐ ܕܓܘܗ. ܓܪܫ ܠܗ ܐܬܚܪܢܘܟܘܢ ܐܡܪܝ 12 ܫܢ̈ܐ ܩܕ ܕܢܝܐܝܠ ܟܪܝܣܦܝ ܡܢ ܐܢܐ ܗܘܐ ܠܢ ܦܠܚܐ ܩܬܝܗܝ، ܗܠ ܕܐܚܪ ܩܐ ܕܝܢ ܝܗܒ ܠܗܘܢ ܟܪܬܐ ܕܗܕܡܝܘܬܐ ܕܝܗ، ܘܐܝܕܢ ܝܗܒ ܠܗܘܢ ܝܢ ܚܕ ܡܢܕܝ 12 ܫܢ̈ܐ ܦܠܘܚܐ ܝܬܘܢ ܩܐ ܕܗܘ ܟܪܬ، ܚܪܬܐ ܟܪܬ ܝܗܒܐ ܝܠܗ ܩܐ ܕܝܢ، ܐܗܐ ܒܝܕܥܝܐ ܒܘܬ ܗܘܐ ܒܚܫܒܢ ܝܠܗ ܦܝܫܐ ܒܘܫ ܓܘܪܬܐ ܗܘܐ ܩܕ ܐܢܐ ܫܩܝܠܐ ܠܗ. ܚܪܬܐ ܗܘܐ ܠܝ ܓܘ ܣܝܥܬܐ ܕܝܗ، ܬܡܐ ܓܘ ܣܝܥܬܐ ܣܦܪܝܬܐ، ܓܘ ܬܢܚ، ܡܗܕܝܢܘܬܐ ܕܣܝܥܬܐ ܣܦܪܝܬܐ، ܫܒܥܐ ܓܢܬ̈ܐ ܝܘܚ ܗܘܐ. ܐܝܬ ܗܘܐ ܐܢܫ̈ܐ ܕܩܕ ܝܢܐ ܐܢܝ ܟܪ ܡܘܬܪܐ ܒܥܠܝ ܩܐ ܒܢܝܬܐ ܕܬܚܡܢܝܬ̈ܐ، ܠܐ ܐܚܟܝ ܫܘܬܦܝ̈ܐ ܝܢܐ ܬܚܡܢܝܬ̈ܐ ܕpolitics ܘܪܒܐ ܡܢܕܝܢ̈ܐ ܐܚܪ̈ܢܐ. ܘܒܘܫ ܓܘܪܐ ܓܘܝܗܝ، ܩܕ ܒܫܢ̈ܐ ܕܫܢ̈ܐ ܗܘܐ ܠܗ ܬܓܒܪܢܐ ܕܣܝܥܬܐ ܣܦܪܝܬܐ، ܝܠܗ ܚܕ dentist، ܚܟܝܡܐ ܕܟܝܟ̈ܐ، ܩܕ ܐܕܝܐ ܝܠܗ ܓܘ ܬܘܪܠܓ ܒܚܝܐ، ܫܢ̈ܐ ܪܒܐ ܥܠܠ ܝܢܐ، ܚܛܪܓܡ ܝܘܢ ܐܕܝܐ ܗܘܐ ܠܗ ܩܪܒܘܢܐ ܝܠܗ 90 ܫܢ̈ܐ. ܐܝܢܐ ܗܘ ܚܩܝܪܐ ܫܡܐ ܕܐܠܗܐ ܝܗܒܠܗ ܨܠܘܬܐ، ܝܗܒܠܗ ܚܕ ܡܘܚܐ ܚܝܐ، ܩܕ ܗܠܐ ܦܠܚܐ ܝܠܗ. ܠܐ ܩܐ ܬܓܒܪܢܘܬܐ ܕܣܝܥܬܐ ܣܦܪܝܬܐ، ܐܝܢܐ ܦܠܚܐ ܝܠܗ ܒܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ. ܗܘ ܝܠܗ ܫܡܗ دكتور ܐܫܘܪ ܒܘܪܬܚܐ. ܐܫܘܪ ܒܘܪܬܚܐ ܐܝܬ ܗܘܐ ܠܗ ܬܪܝ ܐܚܘܢܘ̈ܬܐ ܐܚܪ̈ܢܐ، ܡܢܗ ܓܘܪܐ ܗܘܐ ܬܘܪܘܢܬܐ، ܚܕ ܡܢܝܗܝ ܝܠܗ ܓܢܐ ܡܘܪܕܚܢ ܩܕ ܝܗܘܐ ܪܒܝ، ܟܐ ܡܩܪܝ ܗܘܐ ܓܘ ܡܕܪܣܐ ܥܠܝܐ، ܡܕܪܣܐ ܡܨܥܝܐ ܕܐܘܪܡܝ. ܘܐܕܝܐ ܝܠܗ ܓܘ ܐܘܪܡܝ. ܗܐ، ܐܕܝܐ ܝܠܗ ܓܘ ܐܘܪܡܝ. ܐܕܝܐ ܓܘ ܩܠܝܬܗ ܒܬ ܚܙܬ ܠܗ، ܝܥܢܝ ܡܢܕܝ ܡܡܠܠܐ ܕܝܗ، ܣܗܡܐ ܙܘܕܐ ܒܬ ܚܙܬ ܠܗܘܢ ܓܘ ܐܠܦ ܬܘ. ܚܪܬܐ ܐܚܘܢܐ ܕܝܗ ܡܢ ܒܬܪ ܓܢܐ ܝܗܘܐ ܥܡܢܘܐܝܠ. ܐܢܝ ܥܡܢܘܐܝܠ ܡܘܪܕܚܢ. ܗܘ ܙܐ ܝܗܘܐ ܚܟܝܡ. ܐܕܝܐ ܙܐ ܒܚܝܐ ܝܠܗ ܓܘ ܬܗܪܢ. ܐܝܬ ܗܘܐ ܠܗܘܢ ܚܬܘ̈ܬܐ ܐܚܪ̈ܢܐ. ܐܢ ܠܐ ܝܘܢ ܒܚܠܛܐ، ܚܬܝ ܓܘܪܬܐ ܝܗܘܐ ܚܕܐ ܒܟܬܐ ܒܫܡܐ ܕܘܪܬܘܗܝ. ܚܪܬܐ ܡܢ ܒܬܪ ܗܕܐ ܐܝܬ ܗܘܐ ܠܗ ܐܪܟܘܝܟ. ܚܪܬܐ ܐܝܬ ܗܘܐ ܠܢ ܚܕܐ ܒܪܬܐ ܚܣܘܪܬܐ ܕܝܗ، ܩܕ ܝܠܗ ܐܪܦܢ، ܐܝܢܐ ܟܐ ܩܪܝ ܠܗ ܐܪܝܢ ܐܝܫܥܝܐ. ܐܝܐ ܝܠܗ professor، ܝܠܗ ܡܩܪܘܝܐ ܓܘ California، ܘܪܒܐ ܚܝܠܢܬܐ ܒܝܕܥܬܐ ܘܦܪܡܝܬܐ. ܐܗܐ ܒܝܬܘܬܐ ܒܕܐܗܐ ܫܟܠܐ ܒܬ ܥܓܒܬ ܩܕ ܟܠ ܟܬܒ̈ܐ، ܟܠ ܩܪܝܢ̈ܐ، ܟܠ ܡܘܬܢܐ ܟܐ ܪܒܐ ܓܘܪܬܐ ܓܘ ܚܝ̈ܐ ܕܡܠܬ ܕܝܢ، ܠܐ ܐܚܟܝ ܚܝ̈ܐ ܕܝܝ، ܐܝܢܐ ܚܝ̈ܐ ܕܐܘܡܬܐ ܕܝܢ. ܐܢܝ ܒܒܝܗܝ ܝܗܘܐ ܚܕ ܐܪܡܢܝܐ ܒܫܡܐ ܕܐܘܣܬܐ ܗܪܬܘܢ. ܒܥܝܢ ܗܘܐ ܬܢܝܢ ܗܘܐ ܡܝܩܪܐ ܗܘܡܪ، ܕܘܢܐ ܫܡܢ̈ܐ ܕܐܪ̈ܡܢܝܐ ܬܘܢܝܐ ܠܘܟ. That's right, yeah, yeah. ܘܪܬܘܗܝ ܫܡܐ ܕܐܪܡܢܝܐ. Yeah، ܘܪܬܘܗܝ، ܐܪܟܘܝܟ، ܗܪ ܗܕܐ. ܐܪܦܢ ܠܐ ܝܘܢ ܒܝܕܥܝܐ، ܐܪܦܢ ܙܐ ܗܬܡܢ ܐܪܡܢܝܐ ܝܠܗ. ܐܝܢܐ، ܚܘܒ، ܫܘܚܠܦܐ ܠܗܘܢ ܐܢܝ ܫܡܢ̈ܐ، ܝܥܢܝ ܚܫ ܠܗܘܢ ܒܬܪ ܝܡܝܗܝ، ܩܕ ܝܗܘܐ ܫܘܠܡܬ ܝܗܘܐ ܫܡܗ. ܐܢܝ ܐܝܬ ܗܘܐ ܠܗܘܢ ܚܕ ܟܪܡܐ، ܩܘܪܒܐ ܕܟܪܡܐ ܕܝܢ ܝܗܘܐ ܓܘ ܚܕ ܡܬܐ ܒܫܡܐ ܕܩܙܠܫܘ، ܩܕ ܪܒܐ ܡܪܐ ܫܡܐ ܝܗܘܐ ܩܐ ܥܢܒ̈ܐ ܕܝܗ. ܐܝܬ ܗܘܐ ܠܗܘܢ ܟܪܡܐ ܬܡܐ، ܐܚܢܢ ܟܬܝ ܗܘܐ ܚܕܟܡܐ ܓܗ̈ܐ ܟܪܡܐ ܬܡܐ، ܟܣܠܢ ܟܬܝ ܗܘܐ، ܐܚܢܢ ܙܥܘܪ̈ܐ ܝܘܚ ܗܘܐ، ܐܢܝ ܓܘܪ̈ܐ ܗܘܘ. ܐܝܢܐ ܡܢ ܒܬܪ ܗܕܐ ܓܢܝ ܗܘܐ ܠܗ ܪܒܝ، دكتور ܥܡܢܘܐܝܠ ܗܘܐ ܠܗ ܚܪܬܐ دوست، ܩܘܪܒܐ ܚܒܪܐ ܥܒܝܕܐ ܠܗ. ܘܪܒܐ ܡܢܕܝܢ̈ܐ ܐܢܢܩܝ̈ܐ ܐܢܐ ܚܙܐ ܠܝ ܡܢ دكتور ܐܫܘܪ، ܗܝܟ ܚܕ ܡܢܕܝ ܡܢ ܕܐܢܝ ܐܚܘܢܘ̈ܬܐ ܠܐ ܡܛܐ ܠدكتور ܐܫܘܪ. ܗܘ ܠܫܢܐ ܕܝܢ ܪܒܐ ܥܠܝܐ ܒܝܕܥܝܐ ܝܠܗ، ܐܕܝܐ ܒܝܕܥܝܐ ܡܘܦܠܚܐ ܝܠܗ دكتور ܐܫܘܪ، ܐܦܢ ܕܝܠܗ ܚܕܟܡܐ ܫܢ̈ܐ ܥܒܝܪ̈ܐ ܡܢ ܚܝܘܗ، ܦܠܚܐ ܝܠܗ ܥܠ ܚܕ dictionary ܕܠܫܢܐ ܐܬܘܪܝܐ، ܥܠ ܠܫܢܐ ܐܬܘܪܝܐ، ܐܘܐ system ܕܝܗ ܦܠܚܐ ܝܠܗ ܗܕܟܐ. ܐܚܟܝ ܚܕ ܛܘܦܣܐ ܐܢܐ ܡܚܢ ܩܕ ܡܒܘܥܐ ܕܝܗ ܡܘ ܝܢܐ، ܚܕ ܝܕܥܢܐ ܕܠܫܢܐ ܕܝܢ ܪܒܐ ܥܠܝܐ، ܐܢܓܠܣܝܐ، ܝܠܗ Payne Smith. ܐܘܐ ܟܬܝܒܐ ܝܠܗ ܚܕ dictionary، ܪܒܐ ܓܘܪܐ dictionary، ܠܫܢܐ Latin ܝܠܗ ܐܝܢܐ ܒܘܬ ܐܬܘܬ، ܝܥܢܝ ܒܠܫܢܐ ܕܝܢ. ܐܗܐ ܟܬܒܐ ܝܠܗ ܙܘܕܐ ܡܢ 2300 ܦܬܘܬ̈ܐ. ܐܚܢܢ ܐܝܬܠܢ ܚܕ ܡܢ ܟܢܘܙܝ̈ܐ ܕܟܕ ܐܝܬܠܢ ܓܘ ܒܝܬ ܕܪܟܐ ܕܐܫܘܪܒܢܝܦܠ ܝܠܗ Payne Smith. ܕܟܬܘܪ ܐܫܘܪ ܩܐ ܕܝܝ ܐܡܝܪܗ ܗܘܡܪ، ܐܢܐ ܣܢܝܩܐ ܝܘܢ ܥܠ ܕܐܘܐ، ܡܘܕܝ ܟܐ ܡܨܢ ܥܒܝ ܠܝ. ܐܡܝܪܝ ܐܢܐ ܒܬ ܥܒܕܢ copy ܩܐ ܕܝܘܟ. ܒܪܒܐ ܨܦܝܝ، ܐܝܐ ܪܒܐ ܥܠܝܬܐ. ܐܬܐ ܠܝ copy ܒܝܕܥ ܠܝ ܩܬܘ ܓܪܫܬܐ ܚܕܟܡܐ ܝܪ̈ܚܐ، ܐܝܢܐ ܐܘܐ ܚܕ ܡܢ ܡܒܘܥܐ ܕܝܗ ܝܠܗ، ܚܕ ܡܢܗ. ܐܚܪܢܐ ܐܝܬܢ ܪܒܐ، ܐܝܬܢ dictionary Brockelman، ܐܝܬܢ McLean، ܐܝܬܢ ܐܢܫ̈ܐ ܕܟܕ ܝܢܐ ܗܘܝܐ ܢܘܟܪ̈ܝܐ، ܐܝܢܐ ܒܣ ܠܫܢܐ ܕܝܢ، Costas ܘܪܒܐ ܪܒܐ ܗܕܟܐ ܐܢܫ̈ܐ. ܕܟܬܘܪ ܐܫܘܪ، ܐܚܢܢ ܟܐ ܩܒܠܚ ܗܘܐ ܠܗ، ܩܬܘ ܟܐ ܩܪܚ ܗܘܐ ܚܕ ܚܒܪܐ ܒܠܫܢܐ ܕܦܪܣܝ ܝܠܗ، ܗܠܒܬ ܠܐ ܝܠܗ ܒܠܫܢܐ ܕܦܪܣܝ ܡܘܦܠܚܘܢ ܝܠܗ، ܐܝܢܐ ܥܪܒܝ ܝܠܗ، ܫܡܗ ܝܠܗ مرشد. مرشد ܝܥܢܝ ܡܗܕܝܢܐ. ܐܗܐ ܡܗܕܝܢܐ ܣܝܥܬܐ ܡܕܒܪ ܗܘܐ ܠܗ، ܟܐ ܥܒܕܚ ܗܘܐ ܩܛܝܬ̈ܐ، ܩܛܝܬ̈ܐ ܕܝܗ ܪܒܐ ܥܠܝܐ ܝܗܘܐ. ܒܫܢ̈ܐ ܕܫܢ̈ܐ ܗܘܐ ܠܢ ܦܠܚܐ ܡܘܕܠܐ ܓܘ ܬܗܪܢ. ܐܕܝܐ ܙܐ ܕܘܣܬ ܝܘܚ، ܐܕܝܐ ܙܐ ܐܢܐ ܟܡܐ ܕܚܕ ܒܚܕ ܟܐ ܩܪܢ ܬܠܝܦܘܢ ܟܐ ܥܒܕܢ ܟܐ ܐܙܠܢ ܡܢܗ ܚܕ interview ܥܒܕ ܠܝ ܚܕ ܓܗܐ، 12 ܣܥܬ̈ܐ interview ܥܒܕ ܠܝ ܡܢ ܚܝܘ، ܡܢ ܚܝ̈ܐ ܕܣܝܥܬܐ ܩܪܝܬܐ. ܐܚܪܢܐ ܐܝܟ ܚܒܪ̈ܘܬܐ ܐܚܪ̈ܢܐ ܕܟܕ ܐܚܢܢ ܐܝܬ ܗܘܐ ܠܢ، ܓܘ ܚܕ ܕܪܓܐ ܝܘܚ ܗܘܐ. ܠܐ ܝܘܚ ܗܘܐ ܕܟܬܘܪ ܐܫܘܪ، ܐܝܢܐ ܓܘ ܚܕ ܕܪܓܐ ܝܘܚ ܗܘܐ. ܐܕܝܐ ܐܢܝ ܒܘܫ ܙܘܕܐ ܒܗܡܙܡܢ ܒܣ ܕܐܢܝ ܬܠܬܐ ܐܚܘܢܘ̈ܬܐ. ܐܢܝ ܬܠܬܐ ܐܝܢܐ 5 ܕܩܝܩ̈ܐ ܐܝܬܠܢ. ܝܐ، okay، okay، ܦܪܩܢ ܩܐ 5 ܕܩܝܩ̈ܐ. ܐܢܝ ܬܠܬܐ ܐܚܘܢܘ̈ܬܐ، ܟܠ ܚܕ ܡܢܗ ܒܚܕ ܫܟܠܐ ܥܠܝ ܟܐ ܥܒܝܕܢܐ، ܕܟܬܘܪ ܐܫܘܪ ܒܒܢܝܬܐ ܕܬܚܡܢܝܬ̈ܐ ܕܝܗ، ܦܪܝܫܐܝܬ ܬܚܡܢܝܬ̈ܐ ܦܘܠܝܛܝܩܝ̈ܐ. ܐܝܢܐ ܚܕ ܡܢܕܝ ܣܘܕܠܐ ܡܕܟܪܢܟ، ܐܗܐ ܒܚܫܒܢ ܗܝܟ ܕܘܟܐ ܠܐ ܓܪܓ ܗܘܢ ܬܘܢܝܐ ܗܡܙܘܡܐ ܒܘܬ ܕܝܗ، ܝܢ ܒܠܟܐ ܙܐ ܗܡܙܘܡܐ ܠܐ ܡܛܝܐ. ܚܕ ܥܕܢܐ ܐܚܢܢ ܟܬܝܒܝܬ̈ܐ ܟܐ ܟܬܒܚ ܗܘܐ ܠܗܘܢ ܡܢ ܓܒܐ ܕܣܝܥܬܐ ܩܪܝܬܐ، ܐܢܝ ܒܥܝܚ ܗܘܐ ܫܕܪܚ ܗܘܐ، ܠܐ ܡܨܚ ܗܘܐ. ܣܒܒ censorship ܒܕܝ post ܓܫܘܩܐ ܝܠܗ. ܚܙܝ ܡܘ ܒܟܬܒܚ، ܡܘ ܠܐ، ܡܘ ܫܕܘܪܚ. ܐܝܬܐ ܩܐ ܒܘܬ ܗܕܐ ܐܚܢܢ ܠܐ ܝܗܒܚ ܗܘܐ ܠܗ ܣܝܥܬܐ ܣܦܪܝܬܐ ܕܒܚܐ، ܠܐ ܥܒܕܚ ܗܘܐ ܠܗ ܓܘ ܕܐܗܐ ܐܘܪܚܐ. ܐܝܢܐ ܐܝܬ ܗܘܐ ܥܕܢܐ ܩܕ ܒܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ، ܟܬܝܒܝܬ̈ܐ ܕܝܢ، ܛܠܒܝܬ̈ܐ ܕܝܢ، ܒܥܘܝܬ̈ܐ ܕܝܢ، ܟܐ ܟܬܒܚ ܗܘܐ ܠܗܘܢ ܦܘܠܝܛܝܩܐܝܬ. ܝܗܒܚ ܗܘܐ ܠܗܘܢ ܩܐ ܚܒܪ̈ܘܬܐ ܐܝܬ ܗܘܐ ܠܢ، ܛܪܝܢܐ ܕܡܢܕܝ ܗܘܐ، ܛܝܣܝܬ̈ܐ، ܝܥܢܝ airplane. ܟܐ ܐܙܠܝ ܗܘܘ ܟܐ ܝܗܒܚ ܗܘܐ ܠܗ ܩܬܝܗܝ، ܐܢܝ ܟܐ ܐܙܠܝ ܗܘܘ مثلا ܡܢ ܦܪܝܣ، ܡܢ England، ܡܢ Holland، ܡܘܟܐ، ܡܢ ܬܡܐ ܡܬܝ ܗܘܘ ܠܗܘܢ ܓܘ post office، ܙܘܙ̈ܐ ܝܗܒܚ ܗܘܐ ܠܗܘܢ ܩܬܝܗܝ. ܕܟܬܘܪ ܥܡܢܘܐܝܠ ܝܗܘܐ ܦܠܚܐ ܓܘ سفارة ܕܐܡܪܝܟܝ̈ܐ. ܐܝܬ ܗܘܐ ܚܕ ܓܡܥܬܐ ܡܢ ܕܐܢܝ سفارة ܕܐܬܪ̈ܘܬܐ، ܟܐ ܥܒܕܝ ܗܘܘ ܐܪܚܐ ܩܐ ܕܐܢܝ ܐܢܫ̈ܐ، ܕܟܬܘܪ ܥܡܢܘܐܝܠ ܙܐ ܟܐ ܐܙܠ ܗܘܐ ܚܕܟܡܐ ܓܗ̈ܐ ܫܪܟ. ܐܚܢܢ ܟܬܝܒ ܠܢ ܚܕ ܟܬܒܐ ܩܬܝ ܩܕ ܡܛܐ ܒܐܝܕܐ ܕܚܘܟܡܐ ܕܪܘܣܝܐ. ܣܒܒ ܪܘܣܢܝܐ ܐܝܬ ܗܘܐ ܚܕ ܕܣܬܐ ܬܡܐ ܓܘ ܬܗܪܢ، ܐܢܝ ܐܝܬ ܗܘܐ ܠܗܘܢ ܐܪܚܘܬܐ، ܓܘ ܐܪܚܘܬܐ ܟܬܒܐ ܝܗܒܠܢ ܒܐܝܕܐ ܕܐܢܝ، ܩܐ ܒܘܬ ܗܕܟ ܚܘܟܡܐ ܕܐܝܪܢ ܐܣܢܩܢܢ̈ܐ ܩܝܡܐ ܡܢ ܓܘܫܐ، ܐܢܝ ܡܘ ܝܢܐ ܥܒܕܐ؟ ܩܕ ܟܬܝܒܝܬ̈ܐ ܕܝܗ ܦܪܝܫܢܐ ܡܛܝܐ ܝܢܐ ܠܕܘܟܢ̈ܐ ܐܚܪ̈ܢܐ، ܐܚܢܢ ܠܝܬ ܠܢ ܚܒܪܐ. ܒܟܠ ܐܚܘܠ، ܟܠ ܡܢܕܝ ܕܝܗܘܐ، ܐܢܐ ܠܐܟܐ ܒܬ ܚܬܡܢ ܐܗܐ ܣܗܡܐ ܕܐܢܫ̈ܐ ܓܘܪ̈ܐ ܕܩܕ ܝܢܐ ܥܒܝܕܐ، ܟܪ ܥܒܝܕܐ ܝܢܐ ܥܠܝ. ܐܝܬ ܡܢ ܒܬܪ ܗܕܟ ܚܙܚ ܡܘܩܘܡܐ ܝܠܗ ܡܘܓܪܒܐ ܦܠܚ ܠܝ ܐܢܐ ܗܘ ܝܘܠܦܢܐ ܕܩܕ ܫܩܝܠܘܢ ܗܘܐ ܡܢ ܣܝܥܬܐ ܣܦܪܝܬܐ، ܡܢ ܕܐܢܝ ܟܬܒ̈ܐ، ܕܐܟܝ ܡܘܦܠܚ ܠܝ، ܡܘ ܦܠܛ ܠܗ ܡܢ ܓܘܗ، ܓܪܒܢ ܚܕܟܡܐ ܬܡܐ ܗܩܢ، ܣܒܒ ܐܚܪܢܐ ܬܡܐ ܐܝܐ ܝܠܗ ideology ܕܝܝ، ܝܠܗ ܬܚܡܢܬܐ ܕܝܝ، ܝܠܗ ܡܢ ܥܘܡܩܐ ܕܠܒܝ ܒܝܕܥܝܐ ܝܘܢ ܐܗܐ. ܝܥܢܝ ܝܠܗ ܗܘܡܪ ܐܫܘܪܝܢ ܩܕ ܒܬ ܚܙܝܬܘܢ ܠܗ ܓܘ ܕܐܢܝ ܡܬܚܐ ܕܟܡܐ ܥܕܢܐ ܒܬ ܗܘܝ ܠܢ ܩܐ ܚܫܐ. ܪܒܐ ܨܦܝܝ. ܪܒܐ ܨܦܝܝ، ܒܣܝܡܐ ܪܒܐ ܡܝܩܪܐ ܗܘܡܪ. Okay, okay, okay.